देखो आम आस समुद्र सी बीच बुलिया आम घर पाख समुद्र ये मो सांग चलचे आगर ना नबे कहीं हाँ नबे ने खेलुची कना ना पानी पानी समुद्र स्नैक काटते था धोनी काटते हो धोनी सापड़ा शंखटा पचास पूरा दिन से पड़ता ना देखो समुद्र साप गुड़िया से काटला टिंगरे से पांडे छाड़ देने जोड़ा बंची ये किए बंची पानी आसना एटा पळे पानी आसीबो पानी जीव पर कोल जाए हर बादल से पता नहीं कि बात करे दे मतलब पता लगे काटी जगड़ो तुआड़ी तुआड़ी ଏବେ ବେଶୀ ହେଇଛନ୍ତି ବୋଧେ ଆରେ ବାଟୁଳି କିସ କରୁଛ ଏଠି ନେଇ ଯାଇଥିଲା ବାଟରେ ମାନେ ଏଇ ଚଢେଇ ଯୋଉ ମାରଲେ ଗୋଲେ ଇଂଗ୍ରେ ଗୁଞ୍ଜିଟା ଗୋଲେ हर बादल से पूछी देखो ये गछड़ा ये गछरा माने पानी आसले भी पानी आसले भी ठिया ठिया रहइबो ए गछर गोटे होउची एकमात्र लक्ष्य मरियोनी मरिबो नहीं जीवित रहइबो ए गछ सबुदिन पय जीवित रहइबो किंतु आमे माने मरि जिबा हमर 100 वर्ष 50 वर्ष 60 वर्ष आमे माने मरि जाउ किंतु एई गछ गुरा देखोन भलरे आखि पुरी कि देखोन ए गछर गोटे एमतिया गोटे जिनिस अछि ए गछ केबे मरिबो नाही पानी आसिले से आउरी ठिया हेकि चलिबो सेमति ठिया हेइ चलिथिबो हे आइलालो समुद्र लहरी सात समुद्र खेलुची मीन हेइटी ठिया जिबाऊ बळद हेइटी वीडियो करछि बाबू हे आइलालो आउरी पुनी आगु गछि ना पानी केतले आसीबो राति रे आसीबो ना सेइना आसीबो चाटा मंडल आसिले आम ये अच्छे असुविधा हम दौड़िया था कंकड़ा आस देखिया धरी पारे रड गुड़ा आंथे कंकड़ा हाथ थी ये देखू आज मत धरी आड़िया को जेठी धोते दी चार कंकड़ा रड जेठी जीव आउरी कंकड़ा पाइबो देखो कंकड़ा गात आठ कंकड़ा अच्छा धरिया आम कि आने धरी पारे जाल टाइम किसी पड़े जाल गचर केते गेंडा लगी सब हो गलानी कौन माने कौन
ଏ ଗଛ ଗୁଡ଼ା ଏମିତି ଉପୁଡ଼ିବନି। ସର୍ଟ ସର୍ଟ ଭିଡ଼ିଓ କରିବୁ, ବେଶୀ ଲଙ୍ଗ ଭିଡ଼ିଓ କଣ ବେଶୀ ଏମବି ଚାପିଲୁ ମାଛ ଉଠିବ ଭଲ। ଏପଟରେ କାଦ ଅଛି ଆରପୁରି ଚାଲ। ଦେଖ ସମୁଦ୍ର କେମିତି ଗର୍ଜନ କରୁଛି। ମୋ ସାଙ୍ଗ ଆଗରେ ଯାଉଛି, ୟାକୁ ଗୋଟେ ଦେଖ। ହାଏ ହ୍ୟାଲୋ, ସମୁଦ୍ର କୂଳକୁ ଆସିଛୁ 3ଟା ପିଲା। ବୁଲିବୁ, ମଜା କରିବୁ, ଏସ୍ କରିବୁ, ଯିବୁ। ଆଉ କ'ଣ କରିବୁ? ଆଉ କିଛି ଉପାୟ ହିଁ ନାହିଁ। ମୋ ସାଙ୍ଗ ବଳଦେବ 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 ଚାଲି ଚାଲି ଯାଉଛି, ଚାଲି ଚାଲି ଯାଉଛି। ରାଜହଂସୀ ପାଦ, ରାଜହଂସୀ ପାଦ, ରାଜହଂସୀ ପାଦ। କୁଆଡ଼େ ଗଲା? ପାଣି ପାଖାପାଖି ଆମେ ପହଞ୍ଚି ଗଲେଣି। ଆଉ କିଛି ସମୟ ପରେ ସମୁଦ୍ର କୂଳକୁ ଯିବୁ। ଲାଗୁଛି ପାଣି ପାଖ ହେଇଗଲା ଭଳିଆ, ଦେଖିଲା ବେଳକୁ ପାଣି ବହୁତ ଦୂରରେ। ଭାଇ ମାନେ ଏଇଟା କ'ଣ କୁହନ୍ତୁ, ଏଇଟା କ'ଣ କୁହାଯାଏ? ମାହା ଲାଳ ଟାଇପ୍ର ଲାଗୁଛି, ଟାଣିକି ରଖିଦେଉଛି ହାତକୁ। ହାତ ଟିକେ ଲଗା, ହାତ ଟିକେ ଲଗେଇ ଦେ, ଖାଲି ହାଲକା ଦେ, ଗୋଟା ଟାଇପ୍ର ନା। ଏଇଟା ଏଇଟା କିଏ ଏତେ ଜାଣିଥିବେ କହିବ ଭାଇ, ଏଇଟା କ'ଣ? କାମୁଡ଼ି ଦେବ ଦେଖିକି। ଏଇଟା ପୁରା ହାତକୁ ରଖିଦେଉଛି ଲଗେଇକି, ଏତେ ଖତରନାକ। ପଶିଗଲା, ଆଉ ତାକୁ ବାହାର କରିପାରିବନି। ଛାଡ଼, ପୁରା ଭିତରକୁ ପଶିଗଲା। ଏତେ ଜୋର ପାଣି ଆସିଛି। ପୁରା ଆମେ ପହଞ୍ଚି ପାରିବା ତ? ଲଞ୍ଚ ଗୁଡ଼ା ଭିତରକୁ ଯାଇଛନ୍ତି, ଦେଖ ତାଙ୍କ ସାଉଣ୍ଡ ଏତେ ଯାଏଁ ଶୁଭୁଛି। ଲଞ୍ଚ ସାଉଣ୍ଡ ଗୁଡ଼ା ଦେଖ ଏତେ ବାଟ ଯାଏଁ ଶୁଭୁଛି। ବଳଦେବ କ'ଣ ଚାଲିଗଲା ରେ, ଏତେ ଜଲ୍ଦି ସେଠି ପହଞ୍ଚିଗଲା ନା। ଛୋଟ ମାଛ ପଡୁଛି ନା? ଆଉ ବଡ଼ ମାଛ ପହଞ୍ଚେ କମ୍ ପାନ। ଏବେ ସିଜିନ୍ ଯେଟା ସେଇଭଳିଆ ମାଛ ପଡ଼ିବ। ପାଖର ଇଏ ପଟ ବଡ଼ ମାଛ ପଡୁନାହାନ୍ତି। ବଡ଼ି ପଛରେ ଇଏ ମାଛ ଗୋଟେ ଥର ନେଇକି ପଳେଇଛି। ଇଏ ମାଛ ଆଜି ଖାଇ ଗୋଟେ ଥର ପଳେଇ ଗୋଟେ ଥର 50 କିଲୋ। ହଁ କମିଗଲାଣି ନା କିସ? ଏତେ ଆସୁନାହାନ୍ତି। ଗାଁ ତ ଯାଉଛି ଏତେ ମତେ ତୁ ଆଡି ସେଇଥିପାଇଁ କମିଯାଇଛି।
2 ଦିନ ହେଲା ମାଛ ଛାଡ଼ି ଟିକେ ମେଘୁଆ ପାଗ ହେଇଥିଲି ନା କିଛି ନା ପାଗନି ପାଣିଟା ଖରା ହେଇଗଲା ପାଣି ସ୍ପିଡି ଆଉଛି ପାଣିଟା ସ୍ପିଡି ଆଉଛି ଆଗକୁ କିଛି କର ବିକ୍ରି କରିଦବ ନା ଘର ପାଇଁ ବିକ୍ରି ମାଛ ବଢ଼ିଆ ଟେଷ୍ଟ ହବ ନାଇଁ ଖାଇଛୁ ନା ମାଟିଆ ମାଟିଆ ଲାଗେ ସିଏ ମାଛ ମାଟିଆ ସିଏ ମାଛ ମାଛ ଆରି ଛୋଟ ମାଛ ମାଟିଆ ସେ ଛୋଟରେ ମାଟିଆ ମାଟିଆ ଲାଗେ ଇଏ ମାଟିଆ ଗୋଟେ ବଡ଼ ବଡ଼ ସାଇଜ ମାଛ ଇଏ ଏଇଟା ଦେହ ବଡ଼ ହୁଏ ଏତେ ବଡ଼ ହୁଏ 250-300 କିଲୋ ବଡ଼ଟା ଏଇ ପୁରା 60-70 ଟଙ୍କା ନା ବିକ୍ରି ହଉଛି